ܚܙܝܘܬܐ ܩܕܡܝܬܐ، ܦܣܘܩܐ ܩܕܡܝܐ. ܚܝܘܬ̈ܐ ܘܝܥܝܬ̈ܐ ܪܘܝ ܫܚܠܦܝ، حيوانات، نباتات، ܕܐܟܝ ܪܘܝ ܘܕܐܟܝ ܫܚܠܦܝ. ܐܝܬܠܢ ܚܫܚܬܐ ܚܕܬܐ ܓܘ ܕܗܘ ܦܣܘܩܐ ܩܕܡܝܐ ܒܚܙܚ ܠܢ ܝܠܗ ܕܘܪܬܐ ܕܚܝܘܬܐ، دورة حياة ܝܥܢܝ، ܙܟܠܐ، ܬܘܠܬܐ، ܚܛܘܪܬܐ، ܡܠܚ̈ܐ ܡܕܝܒ̈ܐ، ܟܣܝܐ ܒܪ ܙܪܥܐ ܘܫܬܠܬܐ. ܐܢܐ ܚܫܚܬ̈ܐ، ܐܢܐ ܚܒܪ̈ܢܐ ܚܕܬ̈ܐ ܒܗܘܝ ܚܙܚ ܠܗܢ ܕܗܘ ܦܣܘܩܐ ܩܕܡܝܐ. ܒܐܡܪܐ ܐܪܥܐ ܕܬܘܠܥܐ ܕܫܥܪܐ ܝܠܗ ܚܕܐ ܡܢ ܡܫܩܠܐ ܕܕܘܪܬܐ ܕܚܝܘܬܐ. ܦܪܚܢܝܬܐ ܕܫܥܪܐ ܡܥܒܪܐ ܥܕܢܐ ܬܪܨܘܝܐ ܝܠܗ ܥܠ ܛܪ̈ܦܐ ܕܬܘܪܬܐ ܘܪܘܝܐ، ܫܚܠܦܐ ܡܫܩܠܐ ܒܐܬܪܐ ܡܢ ܕܘܪܬܐ ܕܚܝܘܬܐ. ܐܝܐ ܕܘܕܐ ܕܫܥܪܐ ܝܠܗ، ܐܡܪܝ ܠܗ ܬܘܠܥܐ، ܬܘܠܬܐ ܕܫܥܪܐ ܝܠܗ ܐܟܠܐ ܡܢܝ ܛܪ̈ܦܐ، ܗܠ ܕܐܢ ܦܝܫܐ ܦܪܚܢܝܬܐ ܕܫܥܪܐ، ܡܥܢܐ ܐܟܠܐ ܡܟܣܝܐ ܚܕ طبقة ܡܢ ܫܥܪܐ ܒܦܓܪܐ، ܘܐܝܐ ܒܥܒܪܐ ܚܕ ܕܘܪܐ ܐܚܪܬܐ ܡܢ ܚܝܘܬܐ ܕܝܗ ܐܡܪܝ ܠܗ ܕܘܪܬܐ ܕܚܝܘܬܐ. ܐܪܥܐ ܕܡܬ ܕܒܫ ܒܝܠ ܟܟܘܚ ܐܝܡܢ ܕܐܟܠܬ ܫܡܝܐ ܝܠܗ ܟܣܝܐ ܒܪ ܙܪܥܝܐ. ܟܣܝܐ ܒܪ ܙܪܥܝܐ ܐܡܝܪܢ ܝܠܗ ܟܣܐ ܒܪ ܙܪܥܐ. ܒܐܡܪܐ ܥܕܢܐ ܕܐܟܠܚ ܫܡܝܐ ܚܕ ܡܢܕܝ ܨܗܝ ܓܘ ܟܟܢ ܐܘܐ ܝܠܗ ܟܣܝܐ ܒܪ ܙܪܥܝܐ. ܕܪܫܐ ܩܕܡܝܐ. ܦܬܐ ܕ10. ܒܨܢ، ܝܥܢܝ ܥܒܕܢ بحث، ܡܐ ܝܠܗ ܕܘܪܬܐ ܕܚܝܘܬܐ ܕܚܕܟܡܐ ܚܝܘܬ̈ܐ. ܐܟܐ ܠܘܡܕܐ ܚܕ بحث ܚܙܝ ܕܘܪܬܐ ܕܚܝܘܬܐ ܕܚܕܟܡܐ ܚܝܘܬ̈ܐ. ܗܘܢ ܚܙܝܐ ܡܘܕܝ ܕܘܪܬܐ ܕܐܢܝ ܚܝܘܬ̈ܐ. ܕܘܪܬܐ ܕܚܝܘܬܐ ܕܦܩܥܐ. ܦܩܥܐ ܘܡܝ̈ܐ ܚܕܟܡܐ ܦܬܩ̈ܐ ܣܘܪ̈ܝܬܐ. ܡܢ ܕܝܗܘܐ ܒܥܐ ܗܠ ܦܝܫܠܗ ܦܩܥܐ ܟܡܝܠܬܐ، ܓܡܝܪܬܐ. ܣܢܝܩܐ ܠܕܐܢܝ ܚܕܟܡܐ ܣܘܪ̈ܝܬܐ، ܩܝܡܝ ܣܕܪܢܬܐ ܕܐܢܝ ܣܘܪ̈ܝܬܐ ܒܫܘܠܫܠܐ ܕܐܢܝ ܣܘܪ̈ܝܬܐ، ܕܐܟܝ ܫܚܠܦ ܦܩܥܐ ܡܢ ܒܗܘܐ ܙܥܘܪܐ ܘܗܠ ܪܘܝܬܐ ܕܝܗ. ܐܟܐ ܡܘܕܝ ܝܢ ܥܒܕܐ؟ ܐܢܐ ܕܟܪܢ ܡܐ ܣܕܪܝ ܦܬܩ̈ܐ ܫܘܠܫܠܐ ܕܟܠܝ ܥܠܗ. ܡܐ ܒܥܒܕܝ؟ ܩܕܡܝܐ ܡܬܝ ܒܥܐ، بعدين ܚܛܘܪܝܬܐ، بعدين ܦܠܛܐ ܠܐܩܠܐ، ܘܬܠܩܐ ܕܢܒܐ ܘܐܩܠܐ ܦܝܫܐ ܦܩܥܐ ܓܡܝܪܐ. ܐܟܐ ܣܕܪܢܝ ܠܗ ܫܘܠܫܐ ܐܢܝ ܣܘܪ̈ܝܬܐ ܩܕ ܝܕܥܝ ܕܘܪܬܐ ܕܚܝܘܬܐ ܕܦܩܥܐ. ܦܬܐ ܕ11. ܝܠܦܢ ܕܐܟܝ ܪܘܝ ܚܝܘܬ̈ܐ ܘܫܚܠܦܝ. ܕܐܟܝ ܪܘܝ ܚܝܘܬ̈ܐ ܘܫܚܠܦܝ؟ ܐܡܝܪܢ ܐܝ ܟܠܗ ܐܡܪܝ ܠܗ ܕܘܪܬܐ ܕܚܝܘܬܐ. ܟܠ ܚܕ ܚܝܘܐ، ܠܘ ܝܥܝܬܢ ܗܘܐ، ܠܘ ܒܪܢܫܐ ܗܘܐ، ܐܝܬܠܗ ܕܘܪܬܐ ܕܚܝܘܬܐ. ܐܟܐ ܗܡܪ ܠܢ ܪܒܐ ܦܝܠܐ ܙܥܘܪܐ ܘܫܚܠܦ ܦܐܫ ܕܡܝܢܐ ܠܐܒܗ̈ܐ. ܐܦ ܪܘܝ ܙܥܐ ܕܒܛܐ ܘܫܚܠܦܝ ܦܝܫܝ ܒܕܡܝܢܐ ܠܐܒܗ̈ܐ. ܡܫܩܠܐ ܡܫܚܠܦܝ ܥܒܪܝ ܒܝܗ ܚܝܘܬ̈ܐ ܡܢ ܝܠܕܘܬܐ ܗܠ ܡܘܬܐ ܦܝܫܝ ܡܫܘܡܗܐ ܕܘܪܬܐ ܕܚܝܘܬܐ. ܐܡܪܚ ܦܝܠܐ ܙܝܕ ܦܝܠܐ ܒܕܡܐ ܠܒܒܗ ܘܝܡܗ، ܘܐܦ ܙܝܕ ܒܛܐ ܒܕܡܐ ܠܒܒܗ ܘܝܡܗ. ܚܠܛܐ. ܕܡܝ ܝܡܝ، ܒܣ ܒܥܒܪܝ ܪܒܐ ܡܫܩܠܐ ܗܠ ܕܡܛܝ ܘܕܡܝ ܡܫܡܗܝ، ܐܝܐ ܟܠܗ ܐܡܪܝ ܠܗ ܕܘܪܬܐ ܕܚܝܘܬܐ. ܦܬܐ ܕ12. ܐܡܪܐ ܫܩܠܚ ܚܕ مثال ܝܠܗ ܕܐܟܝ ܪܘܝܐ ܦܪܚܢܝܬܐ، ܕܐܟܝ ܒܪܝܐ ܦܪܚܢܝܬܐ فراشة. ܦܪܚܢܝܬܐ ܝܠܗ ܪܚܫܐ ܫܚܠܦܐ ܪܒܐ ܓܗ̈ܐ ܚܕܐ ܦܝܫܐ ܡܛܝܬܐ. ܡܪ ܬܪܝܢ ܓܘܠܦܢ̈ܐ ܡܓܘܢ̈ܐ. ܡܫܪܝܐ ܦܪܚܢܝܬܐ ܚܝܘܬܗ ܒܐܣܟܡܐ ܕܒܥܐ. ܐܢܝ ܒܥ̈ܐ ܕܦܪܚܢܝܬܐ ܝܢܐ، ܐܝܬ ܗܘܐ ܐܝܠܢ̈ܐ ܫܬܪܦܐ ܥܒܕܐ ܒܥ̈ܐ. ܐܢܝ ܒܥ̈ܐ ܬܪܨܝ ܙܓܠܐ، ܐܘܐ ܙܓܠܐ. ܓܘܝܐ ܕܒܥܬܐ، ܟܢ ܦܩܥܐ ܘܦܠܛ ܡܢܗ، ܗܘܝ ܓܘ ܒܥ̈ܐ ܬܪܨܝ ܙܓܠܐ ܘܦܩܥܝ ܘܦܠܛܝ ܡܢܗ ܙܓܠܐ. ܐܟܠ ܙܓܠܐ ܛܪܦܐ ܕܥܝܬܐ ܓܪܘܣ، ܐܟܠ ܛܪܦܐ ܕܐܢܝ ܥܝܬ̈ܐ ܕܝܠܗ ܒܥ̈ܐ ܬܡܐ ܦܠܛ ܠܗ ܙܓܠܐ ܘܐܟܠ ܥܝܬ̈ܐ ܗܠ ܥܕܢܐ ܕܓܪܘܣ. ܦܬܐ 12، ܦܬܐ 13، ܗܠ ܥܕܢܐ ܕܓܪܘܣ. بعدين ܟܠܐ ܙܓܠܐ ܡܢ ܐܟܠܐ، ܡܢ ܐܟܠܬܐ. ܙܩܪܚ ܕܪ ܢܦܫܐ ܟܣܝܐ ܚܠܝܡܐ، ܦܐܫ ܡܫܡܗܐ ܫܘܪܢܩܬܐ. ܐܟܠ ܙܓܠܐ ܛܪܦܐ ܗܠ ܥܕܢܐ ܕܦܐܫ ܣܒܥܐ، ܟܠܐ ܡܢ ܐܟܠܐ، ܘܚܕܪ ܢܦܫܐ ܕܝܗ ܒܝܕ ܚܕ ܟܣܝܐ ܪܒܐ ܚܠܝܡܐ ܐܡܪܝ ܠܗ ܫܘܪܢܩܬܐ، ܡܐܟ ܐܟܐ ܚܙܝܬܘܢ، ܐܝ ܫܘܪܢܩܬܐ ܝܠܗ. ܫܚܠܦ ܙܓܠܐ ܠܡܘ؟ ܒܬܘܠܬܐ. ܫܚܠܦ ܒܬܘܠܬܐ، ܐܝܬ ܓܘܗ ܕܝܡܘ؟ ܒܬܘܠܬܐ. ܒܬܘܠܬܐ ܒܢܝܚܘܬܐ ܓܘܝܐ ܫܘܪܢܩܬܐ ܠܦܪܚܢܝܬܐ، ܗܕܝ ܗܕܝ ܫܚܠܦܐ ܐܝ ܒܬܘܠܬܐ ܫܘܪܢܩܬܐ ܠܦܪܚܢܝܬܐ. ܕܐ ܫܚܠܦܐ ܚܙܝܬܘܢ ܦܠܛܐ ܡܢܗ ܦܪܚܢܝܬܐ، ܟܢ ܦܠܛܐ ܡܢܗ ܦܪܚܢܝܬܐ. ܒܬܪ ܐܗܐ ܡܬܒܐ ܦܪܚܢܝܬܐ ܒܥܐ ܘܫܪܝܐ ܕܘܪܬܐ ܡܢ ܚܕܬܐ. ܐܝܕܢ ܦܠܛܐ ܦܪܚܢܝܬܐ، ܦܪܚܐ ܦܪܚܢܝܬܐ، ܚܕ ܓܗܐ ܐܚܪܬܐ ܐܝ ܦܪܚܢܝܬܐ ܡܬܒܐ ܒܥܐ، ܦܝܫܐ ܙܓܠܐ، ܦܝܫܐ ܫܘܪܢܩܬܐ ܓܘ ܕܝ ܒܬܘܠܬܐ ܘܦܠܛܐ ܦܪܚܢܝܬܐ ܘܗܪ ܗܕܟ. ܚܙܝܬܘܢ ܕܐܟܝ ܝܠܗ ܦܝܫܐ ܚܕ ܕܘܪܬܐ، ܚܕ دائرة، ܐܝܐ ܐܡܪܝ ܠܗ ܕܘܪܬܐ ܕܚܝܘܬܐ. ܚܙܚ ܚܕ ܐܚܪܢܐ ܚܝܘܐ، ܐܘܐ ܝܗܘܐ ܪܚܫܐ. ܕܘܪܬܐ ܕܚܝܘܬܐ ܕܐܢܝ ܪܦܐ ܦܩܥܐ، ܦܩܥܬܐ ܝܥܢܝ ܦܩܥܐ، ܦܩܥܐ ܝܠܗ ܚܝܘܬܐ ܒܪܡܐܝܝܐ ܝܥܢܝ. ܡܪܢ ܦܪܫܐ ܝܗܘܐ ܪܚܫܐ، ܦܩܥܐ ܝܗܘܐ ܒܪܡܐܝܝܐ. ܫܚܠܦܐ ܦܩܥܐ ܪܒܐ ܓܗ̈ܐ ܩܕܡ ܦܝܫܐ ܦܩܥܐ ܡܛܝܬܐ. ܡܬܒܐ ܦܩܥܐ ܒܥܐ ܓܘ ܡܝܐ، ܐܝܟܐ ܡܬܒܐ ܠܗ ܦܩܥܐ ܒܥܐ ܕܝܗ؟ ܓܘ ܡܝܐ. ܕܝܠܗ ܚܝܘܬܐ ܡܘ؟ ܒܪܡܐܝܝܐ. ܦܩܥܐ ܐܝܬܠܗ ܓܘ ܒܥܐ ܕܝܗ ܡܘ ܦܠܛܝ؟ ܚܛܘܪܬܐ. ܚܛܘܪܬܐ. ܚܛܘܪܬܐ ܕܐܢܝ ܝܠܗ؟ ܕܦܩܥܐ. ܙܓܠܐ ܕܐܢܝ ܝܠܗ؟ ܕܦܪܫܐ. ܡܘ ܦܠܛܝ ܡܢ ܒܥܐ ܕܦܩܥܐ ܓܘ ܡܝܐ؟ ܚܛܘܪܬܐ. ܚܛܘܪܬܐ ܕܢܒܐ ܥܕܪܗ ܥܠ ܙܘܥܐ. ܡܦܘܚܝܬܐ ܥܕܪܝ ܠܗ ܥܠ ܦܝܫܘܬܐ ܕܚܘܬܐ ܕܡܝܐ. ܐܢܝ ܚܛܘܪܝܬܐ ܙܐܝܕ، ܝܥܢܝ ܐܢܝ ܦܠܛܝ ܡܢ ܒܥܐ ܕܦܩܥܐ، ܐܝܬܠܗܘܢ ܕܢܒܐ ܘܐܝܬܠܗܘܢ ܡܦܘܚܝܬܐ. ܕܢܒܐ ܩܕ ܡܨܝܐ ܚܪܟܐ ܓܘ ܡܝܐ، ܡܦܘܚܝܬܐ ܡܨܝܐ ܢܦܫܐ ܕܚܘܬܐ ܕܡܝܐ. ܐܟܠܐ ܚܛܘܪܬܐ ܘܪܘܝܐ ܘܓܪܘܣܐ. ܚܙܝܬܘܢ ܕܐܘܐ ܨܘܪܬܐ، ܐܢܐ ܒܥܐ ܕܦܩܥܐ ܝܢܐ ܗܘܢܐ ܓܘ ܡܝܐ، ܦܠܛ ܠܗ ܚܛܘܪܬܐ، ܚܙܝܬܘܢ ܚܛܘܪܬܐ، ܘܐܟܠܐ ܚܕܟܝ ܘܓܪܘܣܐ. ܬܢ ܐܟܠܐ ܓܪܘܣܐ، ܦܬܐ ܕ15، ܚܙܝܬܘܢ. بعدين ܚܛܘܪܬܐ ܡܫܚܠܦܐ، ܪܘܝܐ ܐܩܠܬ̈ܐ ܠܩܡܐ، ܠܩܡܐ. ܝܥܢܝ ܡܘ ܒܪܐ ܒܝܗ؟ ܡܫܚܠܦܐ، ܓܪܘܣܐ ܒܪܚܠܐ ܐܢ ܚܛܘܪܝܬܐ. ܩܝܡܝ ܠܗ، ܒܪܝ ܠܗ ܐܩܠܬ̈ܐ ܠܩܡܐ. بعدين ܡܦܘܚܝܬܐ ܬܠܩܝ ܘܪܘܝ ܠܗ ܬܪܝܢ ܪܐܬܐ ܩܕ ܢܫܡܐ ܗܘܐ. ܟܪܐ ܕܢܒܐ ܢܝܚܐܝܬ ܗܠ ܦܐܫ ܦܩܥܐ، ܥܕܢܐ ܦܐܫ ܦܩܥܐ ܚܕܟ ܚܕܟܝ ܟܪܐ ܕܢܒܐ، ܗܠ ܥܕܢܐ ܬܠܩ، ܦܠܛܝ ܠܗ ܐܩܠܬ̈ܐ ܠܩܡܐ ܘܠܒܪܐ، ܘܦܠܛܐ ܠܝܒܫܐ ܘܢܫܡܐ ܠܗܘܐ، ܓܪܘܣܐ ܒܘܫ ܙܘܕܐ، ܦܠܛܐ ܒܪܙܐ ܘܐܟܠܐ ܘܓܪܘܣܐ ܒܘܫ ܙܘܕܐ. ܘܒܬܪ ܐܗܐ ܡܬܒܐ ܢܩܒܐ ܕܦܩܥܐ ܒܥܐ ܩܐ ܫܪܝܐ ܕܘܪܬܐ ܡܢ ܚܕܬܐ. ܡܦܪܡܐ ܠܢ، ܐܡܝܪܢ ܦܩܥܐ ܓܡܝܪܬܐ ܡܚܕܝܐ، ܡܬܒܐ ܒܥܐ ܓܘ ܡܝܐ، ܒܣ ܦܩܥܐ ܕܢܩܒܐ ܠܐ ܕܟܪܐ، ܡܬܒܐ ܓܘ ܡܝܐ ܦܠܛܝ ܡܢܗ ܚܛܘܪܝܬܐ، ܐܢ ܚܛܘܪܝܬܐ ܐܝܬܠܗܘܢ ܡܦܘܚܝܬܐ، ܢܦܣܝ ܡܝܐ، ܗܘܬ ܓܘ ܡܝܐ، ܘܐܝܬܠܗ ܕܢܘܐ ساعد ܠܗ ܣܒܥܐ ܕܓܘ ܡܝܐ ܙܝܥܐ، وبعدين ܚܕܟܐ ܚܕܟܐ ܒܬܪ ܐܟܠܐ ܬܠܩ ܕܢܘܐ ܘܦܠܛܐ ܐܩܠܬ̈ܐ ܕܠܩܕܡܐ، بعدين ܪܘܝܐ ܒܘܫ ܪܒܐ، ܬܠܩܝ ܪܬܐ، ܬܠܩܝ ܡܦܘܚܝܬ̈ܐ ܘܦܠܛܝ ܠܗ ܪܬܐ ܩܕ ܕܫܡܐ ܗܘܐ. ܘܦܠܛܐ ܒܪܫ ܒܪܙܐ، ܓܪܘܣܐ ܒܘܫ ܪܒܐ، ܘܒܗܘܐ ܠܗ ܡܘܚܝܬ̈ܐ ܐܡܝܪܢ، ܬܠܩܝ ܘܦܠܛܝ ܠܗ ܪܬܐ ܡܢܦܣܐ ܘܒܐܟܠܐ، ܘܓܪܘܣܐ ܘܢܩܒܐ ܕܦܩܥ ܡܬܐ ܒܥܐ ܚܕ ܓܗܐ ܐܚܪܬܐ، ܘܗܪ ܗܕܟ ܕܥܪܐ ܚܝܘܬܐ ܡܢ أول ܗܠ ܚܪܬܐ. ܐܝܐ ܐܡܪܝ ܠܗ ܕܘܪܬܐ ܕܚܝܘܬܐ. ܒܣ 16، ܕܪܫܐ 2. ܕܪܫܐ ܩܕܡܝܐ ܝܗܘܐ، ܕܪܫܐ 2. ܐܢܝ ܫܩܠ ܠܢ ܚܝܘܬ̈ܐ. ܗܕܝܐ ܐܙܠܚ ܕܐܟܝ ܪܘܝ ܝܥܝܬ̈ܐ ܘܫܚܠܦܝ. ܣܢܝܩܐ ܝܘܚ ܚܕ ܣܘܪܓܕܐ ܘܩܢܝܐ ܕرصاص، ܬܪܝ ܝܥܝܬ̈ܐ ܘܟܘܒܐ ܕܡܢ ܡܝܐ. ܟܠܚܢ ܬܪܘܝ ܝܥܝܬ̈ܐ ܠܒܗܪܐ، ܬܪܘܝ ܝܥܝܬ̈ܐ ܡܬܚܠܗ ܠܒܗܪܐ. ܡܫܚܢ ܚܕܐ ܝܥܝܬܐ ܘܚܫܒܢ ܡܐ ܕܓܕܫܐ، ܚܕܐ ܝܥܝܬܐ ܡܫܬܢܐ ܘܚܠܨ ܡܘܒܪܐ. ܟܠܚܢ ܬܪܘܝ ܝܥܝܬ̈ܐ ܠܒܗܪܐ، ܡܫܚܢ ܚܕܐ ܝܥܝܬܐ ܘܚܫܒܢ ܡܐ ܕܓܕܫ. ܡܘܕܝ ܝܠܗ ܒܐܡܪܐ؟ ܚܕܐ ܝܥܝܬܐ ܡܫܬܢܐ ܘܚܕܐ ܠܐ، ܚܠܨ ܡܘܒܪܐ ܘܚܙܚ ܡܘܕܝ ܒܪܝܐ ܘܣܓܠܢܢܐ ܓܘ ܕܐܗܐ ܣܘܪܓܕܐ. أكيد ܐܝܐ ܝܥܝܬܐ ܕܗܘܝ ܫܬܐ ܡܝܐ ܘܗܘܝ ܩܡ ܒܗܪܐ ܫܡܫܐ ܒܚܙܚ ܪܘܝܐ ܝܥܝܬܐ، ܒܝܗܒܐ ܠܢ ܗܒܒ̈ܐ ܘܗܒܒ̈ܐ ܡܫܚܠܦܝ ܒܪ ܙܪܥܐ ܘܒܪ ܙܪܥܐ ܡܨܚ ܙܪܥܚ ܠܗ ܓܘ ܥܦܪܐ. ܐܝܐ ܐܡܪܝ ܠܗ ܕܘܪܬܐ ܕܚܝܘܬܐ ܘܕܝܥܝܬܐ ܘܪܘܝܐ ܝܠܗ ܘܫܚܠܘܦܐ ܝܠܗ. ܝܠܦܢ. ܡܢܘ̈ܬܐ ܕܝܥܝܬ̈ܐ. ܡܘܕܝ ܣܢܩܐ ܝܥܝܬܐ؟ ܝܥܝܬܐ ܣܢܩܐ، ܝܥܝܬܐ ܠܒܗܪܐ، ܗܘܐ ܘܡܝܐ ܩܕ ܪܘܝܐ. ܣܢܩܐ ܝܥܝܬܐ ܡܠܚܐ ܡܕܝܒܐ ܐܝܬ ܓܘ ܥܦܪܐ. ܐܝܡܢ ܩܢܝܐ ܝܥܝܬܐ ܥܠ ܣܢܩܐ ܥܠܗ، ܡܐ ܕܣܢܩܐ ܥܠܗ، ܪܘܝܐ ܘܫܚܠܦܐ. ܘܐܡܪܐ ܝܥܝܬܐ ܥܕܢܐ ܣܢܩܐ ܠܡܢܕܝ ܩܕ ܪܘܝܐ، ܒܪܘܝܐ، ܒܫܚܠܦܐ. ܣܢܝܩܬܐ ܝܠܗ ܠܒܗܪܐ ܘܗܘܐ. ܒܗܪܐ، ܗܘܐ ܘܡܝܐ ܩܕ ܪܘܝܐ. ܘܐܝܬ ܐܢܝ ܡܠܚ̈ܐ ܕܗܘܝ ܓܘ ܥܦܪܐ، ܣܢܝܩܬܐ ܐܠܗ ܠܐ ܡܠܚܐ ܕܐܟܠܐ، ܡܠܚܐ ܕܝܠܗ ܓܘ ܥܦܪܐ، ܐܦܢܝ ܐܟܠܐ ܠܗ ܘܟܠ ܡܢܕܝ ܕܣܢܩܐ ܥܠܗ ܗܘܐ ܒܪܘܝܐ ܘܫܚܠܦܐ. ܡܐ ܝܠܗ ܓܪܐ ܕܟܠ ܡܢܬܐ ܡܢ ܡܢܘ̈ܬܐ ܕܝܥܝܬܐ؟ ܐܡܝܪܚ ܡܢܘ̈ܬܐ ܕܝܥܝܬܐ ܝܠܗ ܥܩܪܐ، ܫܩܐ، ܛܪܦܐ، ܗܒܒܐ. ܟܠ ܚܕ ܡܢܬܐ ܐܝܬܠܗ ܓܪܐ ܕܓܢܗ ܕܝܗ. ܡܝܨܝ ܘܪܝܕܐ ܠܡܝܐ ܘܗܘܠܗ ܬܘܪܣܝܐ ܡܢ ܥܦܪܐ. ܘܪܝܕܐ ܛܡܘܢܐ ܥܩܪܐ ܕܝܗ، ܡܝܨܝ ܡܝܐ ܘܗܘܠܗ ܡܕܝܒܐ ܓܘ ܥܦܪܐ. ܘܫܩܐ، ܫܩܐ ܣܬܬ ܝܥܝܬܐ ܘܡܫܢܐ ܡܝܐ ܘܗܘܠܗ ܬܘܪܣܝܐ ܠܟܠܝܗܝ ܡܢܘ̈ܬܐ. ܫܩܐ ܡܣܬܬ ܠܗ ܘܝܗܒܠ ܡܝܐ ܠܟܠܗ ܡܢܘ̈ܬܐ ܡܫܢܐ ܠܗ. ܛܪܦܐ، ܡܦܠܚܝ ܛܪܦܐ ܠܒܗܪܐ ܘܗܘܐ ܘܡܝܐ ܘܗܘܠܗ ܬܘܪܣܝܐ ܩܐ، ܡܦܪܝ ܬܘܪܣܝܐ ܩܐ ܝܥܝܬܐ. ܡܘܕܝ ܫܘܠ ܛܪܦܐ؟ ܡܦܪܝ ܡܝܐ ܝܗܒܐ ܘܒܗܪܐ ܡܚܐ ܐܠܝܗܝ ܘܬܪܣܝ ܥܒܕܝ ܬܘܪܣܝܐ ܩܐ ܝܥܝܬܐ ܟܠܗ. ܘܗܒܒܐ ܡܘܕܝ ܥܒܕ؟ ܡܦܪܐ ܗܒܒܐ ܦܐܪ̈ܐ ܘܛܥܢܝ ܒܪ ܙܪܥܐ. ܫܘܠܐ ܕܗܒܒܐ ܡܘ ܝܠܗ؟ ܩܐ ܦܐܪ̈ܐ ܘܒܪ ܙܪܥܐ. ܐܢܐ ܝܢܐ ܡܢܘ̈ܬܐ ܕܝܥܝܬܐ. ܐܟܐ ܝܥܝܬܐ ܥܘܡܪܐ ܕܝܗ، ܝܥܝܬܐ ܥܘܡܪܐ ܕܝܗ 45 ܝܘܡܢ̈ܐ ܝܠܗ. ܐܟܐ ܝܥܝܬܐ ܥܕܢܐ ܕܡܛܝܐ ܘܓܡܪܐ ܦܝܫܐ ܓܘܪܬܐ، ܝܥܝܬܐ ܓܡܝܪܬܐ، ܒܗܘܐ ܠܗ ܥܡ ܒܪ ܙܪܥܐ. ܐܢܐ ܗܒܒ̈ܐ ܘܫܚܠܦܝ ܠܒܪܙܪܥܗ. ܪܘܝܐ ܫܬܠܬܐ ܘܫܚܠܦܐ ܦܝܫܐ ܝܥܝܬܐ، ܡܪܐ ܫܩܐ ܪܒܐ ܘܛܪ̈ܦܐ. ܐܝܡܢ ܬܡܡܐ ܪܘܝܬܐ ܕܝܥܝܬܐ ܡܦܪܝ ܗܒܒ̈ܐ ܘܦܐܪ̈ܐ ܘܛܥܢܝ ܒܪܙܪܥܗ. ܩܕܡܝܐ ܕܐܟܝ ܪܘܝܐ ܝܥܝܬܐ ܡܢ ܒܪܙܪܥܗ. ܐܡܝܪܢ ܝܥܝܬܐ ܐܝܬܠܗ ܘܪ̈ܝܕܐ ܘܫܩܐ ܘܛܪ̈ܦܐ ܘܗܒܒ̈ܐ. ܗܒܒ̈ܐ ܗܘܐ ܠܗ ܒܪܙܪܥܐ، ܠܘ ܦܐܪܐ. ܬܪܣܝ ܒܪܙܪܥܐ ܡܢ ܪܒܐ ܡܢܘ̈ܬܐ. ܪܒܐ ܒܪܙܪܥܐ ܐܝܬܠܗ ܪܒܐ أجزاء، ܪܒܐ ܡܢܘ̈ܬܐ. ܣܘܩܐ ܒܪܙܪܥܐ ܟܣܐ ܢܛܪܐ ܩܪܐ ܟܣܝܐ ܒܪܙܪܥܝܐ. ܗܘ ܡܢܕܝ ܕܟܣܐ ܝܠܗ ܘܢܛܪܐ ܐܡܪܝ ܠܗ ܟܣܝܐ ܒܪܙܪܥܝܐ. ܬܪܣ ܒܪܙܪܥܐ ܡܢ ܬܘܪܣܝܐ ܩܦܝܣܐ ܘܝܥܝܬܐ ܙܥܘܪܬܐ. ܐܝܬ ܓܘܗ ܬܘܪܣܝܐ ܩܦܝܣܐ ܘܝܥܝܬܐ ܙܥܘܪܬܐ. ܡܦܠܚܐ ܝܥܝܬܐ ܙܥܘܪܬܐ ܬܘܪܣܝܐ ܩܦܝܣܐ ܩܕ ܪܘܝܐ. ܪܒܐ ܒܪܙܪܥܐ ܐܝܡܢ ܩܢܐ ܥܠ ܡܝ̈ܐ ܘܫܚܝܢܘܬܐ ܪܘܝ ܘܪ̈ܝܕܐ ܩܕܡܐܝܬ ܨܘܒܐ ܠܬܚܬ، ܒܬܪ ܗܕܟ ܪܘܝ ܫܩܐ ܨܘܒܐ ܠܥܠܠ. ܝܥܝܬܐ ܚܕܬܐ ܦܝܫܐ ܡܫܡܗܬܐ ܫܬܠܬܐ. ܐܘܐ ܒܪܙܪܥܐ ܝܠܗ ܕܦܨܘܠܝܐ، ܐܝܬܠܗ ܟܣܝܐ ܒܪܙܪܥܝܐ. ܐܘܐ ܝܠܗ ܬܘܪܣܝܐ ܩܦܝܣܐ، ܝܥܝܬܐ ܙܥܘܪܬܐ ܝܠܗ. ܕܗܘܝ ܡܝ̈ܐ ܘܕܘܟܬܐ ܫܚܝܢܬܐ ܓܘ ܥܦܪܐ أكيد. ܚܙܚ ܪܘܝ ܡܢܗ ܥܩܪܐ ܥܩܪܐ ܓܘ ܨܠܐ ܓܘ ܥܦܪܐ ܘܫܩܐ ܩܐ ܥܠܠ. ܐܝ ܐܡܪܝ ܠܗ ܫܬܠܬܐ. ܫܬܠܬܐ ܡܘ ܝܠܗ؟ ܝܥܝܬܐ ܚܕܬܐ ܕܦܠܛܐ ܡܢ ܒܪܙܪܥܐ. ܐܟܐ ܡܐܟ ܕܐܡܝܪܝ ܦܝܫܐ ܝܥܝܬܐ ܥܘܡܪܐ ܕܝܗ ܓܘܪܐ. ܦܘܐ ܠܗ ܒܪܙܪܥܐ، ܫܚܠܦܝ، ܗܘܐ ܠܗ ܡܪܐ ܫܩܐ ܪܒܐ ܘܛܪ̈ܦܐ ܘܡܦܪܝ ܗܒܒ̈ܐ ܘܛܥܢܝ ܐܢ ܗܒܒ̈ܐ ܒܪܙܪܥܐ. ܐܝܐ ܝܥܝܬܐ ܥܘܡܪܐ ܕܝܗ 45 ܝܠܗ. ܐܡܝܪܢ ܫܬܠܬܐ ܡܚܘܠ ܠܗ ܝܥܝܬܐ ܒܘܫ ܓܘܪܬܐ، ܘܒܘܫ ܓܘܪܬܐ ܪܘܝ ܫܬܠܬܐ. ܫܚܠܦܐ ܘܦܝܫܐ ܝܥܝܬܐ ܡܪܐ ܫܩܐ ܪܒܐ ܘܛܪ̈ܦܐ. ܐܝܡܢ ܬܡܡܐ ܪܘܝܬܐ ܕܝܥܝܬܐ ܡܦܪܝ ܗܒܒ̈ܐ ܘܦܐܪ̈ܐ ܘܛܥܢܝ ܒܪܙܪܥܐ. ܡܪܐ ܡܘ ܐܕܝܬ ܒܣ ܚܝܘܬܐ ܕܐܢܝ ܬܪܝ ܨܘܪ̈ܝܬܐ ܘܡܫܩܠܬ ܪܘܝܬܐ ܕܝܥܝܬܐ. ܘܐܢܐ ܙܐ ܡܬܚ ܠܗ ܕܐܢܝ فراغات، ܙܚ ܠܗ ܟܣܝܐ ܒܪܙܪܥܝܐ، ܒܬܘܠܬܐ ܘܫܬܠܬܐ ܘܚܛܘܪܬܐ ܘܕܘܪܬܐ ܕܚܝܘܬܐ. ܒܝܙܚ ܦܣܘܩܐ ܬܪܝܢܐ. ܒܪܢܫܐ ܪܘܐ ܘܫܚܠܦ، ܪܘܐ ܘܫܚܠܦ. ܐܦ ܒܪܢܫܐ ܪܘܐ ܘܫܚܠܦ. ܐܡܝܪܗ ܚܝܘܬܐ ܘܝܥܝܬܐ ܐܦ ܒܪܢܫܐ. ܫܩܠܚ ܚܫܚܬܐ ܚܕܐ ܓܘ ܕܐܘ ܦܣܘܩܐ ܝܢܐ ܟܟ̈ܐ ܐܡܝܢܝ̈ܐ، ܬܘܩܦܐ، ܠܒܐ، ܬܪܝܢ ܪ̈ܐܬܐ. ܐܢܝ ܒܫܩܠܚ ܠܗ ܕܐܘܐ ܦܣܘܩܐ، ܦܣܘܩܐ ܬܪܝ. ܡܪܐ ܐܪܐ ܝܕܥܬ ܡܚܐ ܠܒܘܟ ܙܘܕܐ ܡܢ 70 ܡܚܝܬ̈ܐ ܓܘ ܚܕܐ دقيقة؟ ܟܡܐ ܡܚܝܬ̈ܐ ܡܚܐ ܠܒܢ ܓܘ ܚܕܐ دقيقة؟ ܒܘܫ ܪܒܐ ܡܢ 70 ܡܚܝܬ̈ܐ. ܦܬܐ ܕ23. ܐܪܐ ܝܕܥܬ ܡܢܝܢܐ ܕܟܟ̈ܐ ܐܡܝܢܝ̈ܐ ܓܘ ܒܪܢܫܐ ܡܛܝܐ ܝܠܗ 32 ܟܟ̈ܐ. ܒܪܢܫܐ ܕܡܛܐ ܗܘܐ ܠܗ 32 ܟܟ̈ܐ. ܕܪܫܐ ܩܕܡܝܐ. ܡܘܕܝ ܣܢܩܚ، ܥܒܕܚ ܐܘ ܒܨܢ، ܥܒܕܚ ܐܘ بحث. ܕܐܟܝ ܪܘܝ ܐܝܕܬܝ ܘܫܚܠܦܝ ܘܪܩܐ ܘܩܢܝܐ. ܪܫܡܢ ܐܝܕܝ ܥܠ ܦܬܐ ܣܡܠܝܬܐ ܕܘܪܩܐ، ܫܘ ܚܫܒܢ ܕܐܟܝ ܦܝܫܐ ܐܝܕܝ ܐܝܡܢ ܓܪܘܣܢ ܪܫܡܢ ܨܘܪܬܐ ܩܬܗ. ܒܐܡܪܐ ܡܝܟܚ ܘܪܩܐ ܘܩܠܡܐ، ܡܬܚ ܠܗ ܐܝܕܢ ܒܪܫܐ ܘܪܣܡܚ ܠܗ. ܚܙܚ ܕܐܟܝ ܝܠܗ ܦܠܛܐ، ܘܚܫܒܢ ܪܣܡܢ ܐܝܕܐ ܒܘܫ ܓܘܪܬܐ، ܚܙܚ ܕܐܟܝ ܕܗܘܝܐ ܥܕܢܐ ܕܓܪܘܣܐ. بعدين ܚܙܢ ܬܪܘܬܢ ܣܪܘܝܬܐ ܘܚܙܚ ܒܬ ܡܘ ܕܡܝ، ܒܬ ܡܘܕܝ ܫܚܠܦܝ. ܝܠܦܢ ܕܐܟܝ ܪܒܐ ܓܘܫܡܢ ܘܫܚܠܦ، ܕܐܟܝ ܪܒܐ ܓܘܫܡܢ ܘܫܚܠܦ. ܕܐܟܝ ܪܒܐ ܓܘܫܡܢ ܘܫܚܠܦ. ܪܒܐ ܓܘܫܡܢ ܘܫܚܠܦ ܪܒܐ ܓܒܢ̈ܐ. ܙܝܕܚ ܝܘܪܟܐ ܘܝܘܩܪܐ ܘܙܝܕܚ ܚܝܠܐ ܘܥܓܪܐ. ܐܝܟ ܪܘܐ ܠܗ ܢܝܢܘܣ ܫܘܚܠܦ ܠܗ ܒܐܢܝ ܨܘܪ̈ܝܬܐ. ܐܘܐ ܚܕ ܝܠܐ ܡܬܒ ܨܘܪܬܐ ܕܝܗ، ܡܚܙܘܝܐ ܠܢ ܕܐܟܝ ܐܚܢܝ ܫܚܠܦܚ ܘܕܐܟܝ ܙܝܕ ܝܘܪܟܢ ܘܝܘܩܪܢ، ܥܓܪܢ، ܚܝܠܢ. ܒܐܡܝܢܘܬܐ ܐܚܢܝ ܟܐ ܫܚܠܦܚ ܡܢ ܒܪܚ ܗܠ ܡܘܬܐ، ܡܢ ܝܠܕܘܬܐ ܗܠ ܡܘܬܐ. ܐܟܐ ܥܘܡܪܐ ܕܝܗ 4 ܝܪ̈ܚܐ، ܐܟܐ ܦܝܫ ܠܗ 4 ܫܢ̈ܐ، ܐܟܐ ܦܝܫ ܠܗ 8 ܫܢ̈ܐ، ܘܗܪ ܗܕܟ ܦܐܫ 12 ܘ20 ܘ40 ܘ60 ܘ90 ܘܗܠ 100. ܐܢܫܐ ܟܡܐ ܕܚܝܐ ܫܚܠܦ ܘܒܕܠ ܝܘܪܟܐ ܘܒܕܠ ܝܘܩܪܐ، ܥܓܪܐ ܘܚܝܠܐ ܟܐ ܫܚܠܦܝ ܟܠܗ. ܐܝܐ ܐܡܪܝ ܠܗ ܪܘܝܬܐ ܘܫܚܠܦܬܐ. ܦܬܐ ܕ26. ܟܐ ܪܒܐ ܘܫܚܠܦ. ܟܠ ܐܢܫ̈ܐ ܪܒܝ ܘܫܚܠܦܝ. ܝܘܚ ܗܘܐ ܒܫܘܪܝܐ ܫܒܪ̈ܐ، ܟܠܢ ܝܘܚ ܗܘܐ ܒܫܘܪܝܐ ܕܐܟܝ ܫܒܪ̈ܐ. ܐܚܢܢ ܐܕܝܐ ܛܠܝܐ ܦܝܫܚ ܥܠܝܡ̈ܐ، ܒܬܪ ܦܝܫܚ ܡܛܝܐ ܕܡܚ ܠܕܐܢܝ، ܕܡܚ ܠܐܒܗ̈ܢ. ܒܬܪ ܦܝܫܚ ܡܛܝܐ ܥܒܪܝ ܒܝܢ ܫܢ̈ܐ ܘܦܠܛܝ ܥܠܢ ܐܬܐ ܚܕܬܐ ܘܫܚܠܦܝ ܣܥܪܢ ܠܚܘܪܐ، ܓܠܚܝ ܩܪܛܝܬܐ ܥܠ ܓܠܕܢ. ܫܒܘܩ ܦܝܫܝ ܒܢܘܢ̈ܐ ܬܠܬܐ ܓܘ ܐܗܐ ܒܝܬܘܬܐ ܒܬܪ 5 ܫܢ̈ܐ. ܐܢܐ ܐܝܬܠܢ ܚܕ ܨܘܪܬܐ ܚܕ ܒܐܡܪܐ ܐܚܢܝ ܫܚܠܦܚ ܡܢ ܛܠܝܐ ܠܥܠܝܡ̈ܐ ܘܒܬܪ ܗܕܟ ܡܛܚ ܘܕܡܚ ܠܐܒܗ̈ܬܢ. ܟܘܣܐ ܡܫܚܠܦ. ܣܥܪܢ ܦܐܫ ܚܘܪܐ ܘܚܕܟܡܐ ܩܪܡܛܝܬܐ ܡܢ ܒܝܢ ܓܠܕܢ ܠܐ ܗܘܐ ܗܪ ܥܕ شباب ܦܝܫܚ ܣܒ̈ܐ. ܐܟܐ ܡܚܙܘܝܐ ܠܢ ܐܝܐ ܨܘܪܬܐ ܕܐܝܐ عائلة. ܐܘܐ ܒܪܘܢܐ ܒܝܪܚܐ ܝܠܗ، 7 ܫܢ̈ܐ ܝܠܗ، ܐܘܐ 13 ܫܢ̈ܐ. ܐܟܐ ܝܡܐ 32 ܫܢ̈ܐ، ܣܒܬܐ 62 ܫܢ̈ܐ، ܣܒܐ 67 ܫܢ̈ܐ، ܒܒܐ 35 ܫܢ̈ܐ. ܐܘܐ ܫܚܠܦ ܕܡܐ ܠܒܒܗ، ܐܝܐ ܠܝܡܐ، ܐܝܐ ܙܐ ܗܪ ܗܕܟ، ܐܘܐ ܙܐ ܗܪ ܗܕܟ. ܐܘܐ ܡܛܐ ܡܓܪܘܣ ܦܐܫ ܗܕܟܐ، ܡܢ ܗܕܟܐ ܡܓܪܘܣ ܦܐܫ ܗܕܟܐ. ܐܝܐ ܝܠܗ ܕܘܪܬܐ ܕܚܝܘܬܐ ܕܒܪܢܫܐ، ܐܦ ܐܘܐ ܟܐ ܪܒܐ، ܟܐ ܫܚܠܦ، ܫܚܠܦ ܪܢܓܐ ܕܟܘܣܐ، ܙܝܕ ܪܢܓܐ ܕܟܘܣܐ، ܕܐܟܝ ܫܚܠܘܦܐ. ܓܒܢ̈ܐ ܐܚܪ̈ܢܐ ܕܪܘܝܬܐ. ܐܝܡܢ ܕܪܘܚ ܟܐ ܓܪܘܣܚ ܘܫܚܠܦܚ. ܐܝܡܢ ܕܗܘܚ ܗܘܐ ܫܒܪ̈ܐ ܪܘܐ ܠܗ ܟܟܪ ܩܕܡܝܐ. ܐܚܢܢ ܐܕܝܐ ܛܠܘܩܐ ܝܘܚ ܠܐܢܝ ܟܟ̈ܐ. ܕܪܘܝ ܘܫܘܦܐ ܟܟ̈ܐ ܚܕܬܐ ܓܡܝܪ̈ܐ ܦܝܫܝ ܩܪܝܐ ܟܟ̈ܐ ܐܡܝܢܝ̈ܐ. ܐܚܢܢ ܐܝܓܗ ܕܝܘܚ ܗܘܐ أطفال، ܠܝܬ ܗܘܐ ܠܢ ܟܟ̈ܐ، ܐܝܬ ܗܘܐ ܠܢ، ܠܝܬ ܗܘܐ ܠܢ ܒܥܠ ܐܡܪܝ ܠܗ ܟܟ̈ܐ ܛܠܢ. ܐܝܢܐ ܐܢܝ ܟܟ̈ܐ ܐܡܪܝ ܠܗ ܟܟ̈ܐ ܕܚܠܝܐ، ܬܐ ܕأطفال. ܕܡܛܚ بعمر صف الأول والثاني، ܣܕܪܐ ܩܕܡܝܐ ܘܣܕܪܐ ܬܪܝܢܐ، ܒܚܙܚ ܐܢ ܟܟ̈ܐ ܒܢܦܠܐ ܒܪܟܐ ܚܕܟܡܐ ܟܟ̈ܐ ܐܚܪ̈ܢܐ ܓܡܝܪ̈ܐ، ܚܕ̈ܬܐ ܓܡܝܪ̈ܐ كامل. ܐܡܪܝ ܠܗܘܢ ܟܟ̈ܐ ܐܡܝܢܝ̈ܐ. ܬܡܐ ܐܡܪܝ ܠܗܘܢ ܟܟ̈ܐ ܐܡܝܢܝ̈ܐ؟ ܐܝܢܐ ܐܢ ܟܟ̈ܐ ܠܐ ܢܦܠܝ. ܐܡܪܝ ܠܗܘܢ ܟܟ̈ܐ ܐܡܝܢܝ̈ܐ. ܠܦܬܐ ܝܠܗ ܐܘܪܚܐ ܚܕܬܐ ܩܕ ܪܘܚ ܘܫܚܠܦܚ. ܚܕܟܡܐ ܡܢ ܡܬܝ ܝܠܦܚ ܠܗ ܐܕܪܢܠܝܢܐ ܥܠ ܪܘܝܬܐ ܕܓܘܫܡܢ، ܐܣܟܝܡܐ ܚܘܠܡܢܝܐ ܘܚܝܠܐ. ܐܝܬ ܪܒܐ ܡܢܕܝܢ̈ܐ ܩܐ ܥܕܢܐ ܪܘܚ لازم ܝܠܦܚ ܠܗܢ ܒܐܘܪ̈ܚܬܐ ܚܕ̈ܬܐ. ܚܕܟܡܐ ܡܢ ܡܬܝ ܝܠܦܚ ܠܗ ܐܕܪܢܠܝܢܐ ܥܠ ܡܘܕܝ؟ ܪܘܝܬܐ ܕܓܘܫܡܢ ܒܐܣܟܝܡܐ ܚܘܠܡܢܝܐ ܘܚܝܠܢܐ. ܒܐܣܟܝܡܐ ܝܥܢܝ بشكل صحي وقوي ܘܗܘܚ ܙܝܪ̈ܟܐ. ܝܠܦܚ ܡܢܕܝܢ̈ܐ ܚܕ̈ܬܐ، ܝܠܦܚ ܕܪܫܘܬܐ ܚܕ̈ܬܐ، رياضات ܚܕ̈ܬܐ، هوايات ܚܕ̈ܬܐ، ܟܠ ܐܢܐ ܝܠܦܚ ܡܢܕܝܢ̈ܐ ܚܕ̈ܬܐ ܩܕ ܪܘܚ ܘܟܐ ܫܚܠܦܚ. ܦܬܐ ܕ28. ܕܪܫܐ 2. ܕܐܟܝ ܥܕܪܢܢ ܬܘܪܣܝܐ ܥܠ ܪܘܝܬܐ؟ ܬܘܪܣܝܐ ܣܢܝܩܐ ܝܘܚ ܥܒܕܚ ܚܕ ܣܘܪܓܕܐ ܘܚܙܚ ܡܘ ܐܟܠܚ، ܣܓܠܢܚ ܠܗ ܟܠܗ ܕܗܘ ܣܘܪܓܕܐ، ܦܚܡܢܐ ܣܘܪܓܕܐ ܕܐܕܝܘܡ ܘܬܡܠ ܘܐܚܪܢܐ ܡܘ ܐܟܠܢ، ܡܘ ܫܬܝܐ، ܕܐܟܝ ܐܟܠܢ، ܫܚܠܘܦܐ ܝܠܗ. ܒܝܙܚ ܦܬܐ ܕ29 ܝܠܦܢ ܬܘܪܣܝܐ ܥܕܪܢܢ ܥܠ ܪܘܝܬܐ. ܬܘܪܣܝܐ ܕܐܟܝ ܥܕܪܢܢ ܥܠ ܪܘܝܬܐ، ܕܐܟܝ ܫܒܩ ܪܘܚ. ܬܘܪܣܝܐ ܚܘܠܡܢܝܐ ܝܗܒܠܢ ܓܘܫܡܢ ܡܣܢ ܥܠܗ ܩܕ ܪܘܐ، ܐܦ ܝܗܒܠܗ ܬܘܩܦܐ. ܬܘܪܣܝܐ ܐܟܠܚ ܓܘܫܡܢ ܣܢܝܩܐ ܝܠܗ ܕܝܗ ܩܕ ܫܩܠܚ ܡܢܗ ܡܘܕܝ؟ ܬܘܩܦܐ. ܬܘܩܦܐ طاقة ܝܠܗ. ܬܘܩܦܐ ܡܣܢܩ ܠܗ ܓܘܫܡܐ ܩܕ ܙܝܥ ܘܦܠܚ ܘܪܒܐ. ܬܘܩܦܐ ܡܘ ܝܠܗ؟ طاقة ܛܡܘ ܝܠܗ؟ ܩܕ ܓܘܫܡܐ ܙܝܥ ܘܦܠܚ ܘܪܒܐ. ܩܕ حرك ܘܦܠܚ ܘܪܒܐ. ܥܕܢܐ ܐܢܫܐ ܠܐ ܗܘܐ ܐܟܝܠܐ ܪܒܐ ܡܢ ܩܕܡܬܐ ܗܠ ܥܨܪܬܐ، ܒܚܙܚ ܗܘ ܐܢܫܐ ܪܒܐ ܫܦܝܠܐ، ܫܘܦܠܦܐ، ܠܐ ܡܨܐ حرك، ܠܝܬ ܠܗ طاقة، ܠܝܬ ܠܗ ܬܘܩܦܐ. ܟܠܗ ܡܐܝܟܐ ܐܬܝܐ؟ ܡܢ ܬܘܪܣܝܐ ܚܘܠܡܢܝܐ، ܐܟܠܐ صحي. ܐܟܠܐ صحي ܝܗܒܠ ܬܘܩܦܐ ܩܕ ܐܚܢܝ ܙܝܥܚ ܘܪܘܚ. ܦܬܐ 30. ܡܘܕܝ ܝܠܗ ܬܘܪܣܝܐ ܚܘܠܡܢܝܐ؟ ܐܝܬܠܢ ܐܘܐ ܚܕ ܐܡܢܐ ܡܚܙܘܝܐ ܠܢ ܡܘܕܝ ܐܟܠܚ. ܐܝܬܠܢ ܝܪܩܐ، ܠܙܡ ܗܘܝ ܓܘ ܐܡܢܢ ܝܪܩܐ، ܘܦܝܟܐ، ܦܪܕܐ، ܦܪܘܬܝܢܐ، ܚܠܒܐ ܘܡܣܬܐ. ܗܘ ܡܢܕܝ ܒܘܫ ܪܒܐ ܠܙܡ ܗܘܝ ܓܘܗ ܝܪܩܐ، بعدين ܦܪܕܐ، بعدين ܦܪܘܬܝܢܐ، بعدين ܦܝܟܐ، ܘܗܘܐ ܠܢ ܚܠܒܐ ܘܡܣܬܐ. ܬܘܪܣܝܐ ܚܘܠܡܢܝܐ، ܐܚܢܢ ܣܢܝܩܐ ܝܘܚ ܠܐܟܠܬܐ ܕܐܕܫ̈ܐ ܡܫܚܠܦ̈ܐ ܡܐܟܘܠܝܬ̈ܐ ܟܠ ܝܘܡ. ܟܠ ܝܘܡ ܠܙܡ ܐܟܠܢ ܗܘܐ ܡܫܚܠܦܐ. ܐܟܠܬܐ ܚܕ ܐܕܫ̈ܐ ܡܢ ܡܐܟܘܠܬܐ ܠܐ ܝܗܒܠܢ ܓܘܫܡܢ ܟܠ ܡܐ ܣܢܩ ܥܠܗ. ܚܕ نوع ܐܢ ܐܟܠܚ ܠܐ ܝܗܒܠ ܠܗ ܩܐ ܓܘܫܡܢ ܗܘ ܡܢܕܝ ܣܢܩܚ ܐܠܗ. ܚܒܫ ܦܬܘܪܝ، ܦܬܘܪܝ ܝܥܢܝ ܐܡܢܐ، ܥܠ ܡܐܟܘܠܬܐ ܕܘܠܐ ܚܒܫܐ ܡܢܗ ܡܐܟܘܠܝܬ̈ܐ. ܟܡܝܘܬܐ ܐܢܝ ܕܡܐܟܘܠܝܬ̈ܐ. ܡܚܙܘܝܐ ܠܢ ܟܡܝܘܬܐ ܕܡܐܟܘܠܬܐ ܕܝܠܗ ܓܘ ܕܗܘ ܐܡܢܐ ܟܡܐ ܗܘܐ. ܬܪܨܝ ܦܝܟܐ ܘܝܪܩܐ ܘܦܠܓܐ ܕܦܬܘܪܝ. ܦܝܟܐ ܘܝܪܩܐ، ܠܙܡ ܦܠܓܐ ܕܐܡܢܐ ܗܘܐ فواكه، خضروات. ܘܐܢ ܐܚܪܢܐ، ܦܠܓܐ ܐܚܪܢܐ ܠܙܡ ܬܪܨ ܦܪܕܐ ܦܪܘܬܝܢܐ. ܦܪܕܐ ܦܪܘܬܝܢܐ. ܟܐܦܐ ܦܬܘܪܝ، ܟܘܒܐ ܡܢ ܚܠܒܐ ܐܘ ܓܘܒܬܐ ܠܘ ܡܣܬܐ، ܠܙܡ ܐܦ ܐܢܝ ܐܟܠܚ ܠܗ. ܠܙܡ ܐܟܠܚ ܦܝܟܐ، فواكه، ܘܐܕܫ̈ܐ ܕܚܕܪ̈ܘܬܐ ܘܦܪ̈ܕܐ، ܚܛ̈ܐ، ܡܥܟܪܘܢ ܘܠܚܡܐ ܘܐܢ ܡܢܕܝܢ̈ܐ ܟܠܗ ܐܝܟܐ ܝܢܐ؟ ܓܘ ܦܪ̈ܕܐ ܐܝܟܐ ܝܢܐ؟ ܓܘ ܕܐܢܝ، ܓܘ ܠܚܡܐ، ܦܪ̈ܕܐ ܐܝܬܠܢ ܦܨܘܠܝܐ، ܠܘܒܝܐ، ܡܣܟܐ، ܪܒܐ ܡܢܕܝܢ̈ܐ ܝܢܐ ܦܪ̈ܕܐ، ܦܝܟܐ، ܟܠ أنواع فواكه، ܝܪܩܐ، ܚܕܪ̈ܘܬܐ، ܓܙܪ̈ܐ، ܛܡܛܐ، ܚܝܪ̈ܐ، ܚܣܐ، ܒܨܠܐ، ܬܘܡܐ، ܣܠܩܐ، ܪܒܐ ܡܢܕܝܢ̈ܐ ܟܡܐ ܕܐܡܪܘܬܘܢ ܝܢܐ ܝܪܩܐ. ܘܦܪ̈ܕܐ ܐܡܝܪܢ ܚܛ̈ܐ، ܪܙܐ، ܠܚܡܐ، ܟܠܗ ܐܢܐ ܝܢܐ ܦܪ̈ܕܐ. ܦܪܘܬܝܢ̈ܐ، ܣܢܝܩܐ ܝܘܚ ܠܦܪܘܬܝܢ̈ܐ، ܩܢܚ ܬܘܪܣܝܐ ܥܬܝܪܐ ܒܟܠܣܝܘܡ ܡܢܗ ܕܝܗ. ܟܠܣܝܘܡ ܡܐܝܟܐ ܩܢܚ ܠܗ؟ ܡܢ ܚܠܒܐ ܘܡܣܬܐ ܘܐܢܐ ܡܢܕܝܢ̈ܐ ܣܢܝܩܐ ܝܘܚ ܐܠܗ. ܘܦܪܘܬܝܢ̈ܐ ܡܐܝܟܐ ܝܢܐ؟ ܡܢ ܒܣܪܐ ܘܒܩ̈ܐ. ܚܙܝܬܘܢ ܦܪܘܬܝܢ. ܐܟܠܚ ܦܪܘܬܝܢ̈ܐ ܒܣ ܟܡܝܘܬܐ، ܠܐ ܗܘܐ ܓܘ ܕܝܗ ܡܫܚܐ ܪܒܐ، ܘܗܘܐ ܣܚܢܢ ܦܬܘܪܝ ܡܠܝܐ، ܟܠܗ ܐܢܐ ܡܢܕܝܢ̈ܐ ܩܕ ܣܪܩܚ ܫܩܠܚ ܣܢܝܩܘܬܢ، ܩܕ ܗܘܐ ܠܢ ܚܝܠܐ ܘܬܘܩܦܐ. ܐܘܐ ܐܡܪܝ ܠܗ ܬܘܪܣܝܐ ܚܘܠܡܢܝܐ. ܡܝܐ ܐܢܢܩܝܐ ܝܠܗ ܚܘܠܡܢܝܐ. ܡܝܐ ܝܢܐ صحي ܝܢܐ، ܠܙܡ ܫܬܚ ܡܝܐ ܟܡܝܘܬܐ ܪܒܐ. ܟܡܐ ܟܡܝܘܬܐ ܠܙܡ ܫܬܚ؟ ܫܬܚ ܟܡܝܘܬܐ ܡܢ ܡܝܐ ܒܝܢ 6 ܟܘܒ̈ܐ ܠ8 ܟܘܒ̈ܐ، 6 ܟܘܒ̈ܐ ܕܡܝܐ ܠ8. ܩܢܐ ܓܘܫܡܢ ܥܠ ܡܝܐ ܡܢ ܥܨܪ̈ܐ ܘܚܠܒܐ ܘܦܝܟܐ ܘܝܪܩܘܢ̈ܐ. ܡܐܝܟܐ ܩܢܐ ܓܘܫܡܢ ܠܡܝܐ؟ ܠܐ ܒܣ ܡܢ ܓܠܣ ܡܝܐ ܗܘܚ ܫܬܝܐ، ܓܘ ܫܪܒܬ، ܓܘ ܚܠܝܐ، ܓܘ فواكه، ܓܘ خضروات، ܐܢܐ ܟܠܗ ܐܢܐ ܟܠܗ، ܐܢܐ ܚܙܝܬܘܢ ܐܝܬ ܓܘܝܗܝ ܡܝܐ ܘܫܬܚ 6 ܓܠܣ̈ܐ ܠ8 ܓܠܣ̈ܐ ܓܘ ܝܘܡܐ ܝܢܐ ܪܒܐ ܚܘܠܡܢܝܐ ܡܝܐ. ܫܒܩ ܦܪܥ ܓܘܫܡܢ ܬܪܥܐ ܘܝܗܒܠ ܠܗ طاقة ܘܦܪܩ ܡܢ ܡܢܕܝ ܫܚܛܢ ܓܘ ܓܘܫܡܢ. ܡܝܐ ܝܢܐ ܪܒܐ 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 ܨܦܝܝ. ܫܬܘܬܘܢ ܡܝܐ ܪܒܐ. ܡܝܐ ܐܝܬ ܓܘ ܚܠܒܐ، ܓܘ ܫܪܒܬ، ܓܘ ܦܝܟܐ، ܓܘ ܝܪܩܐ، ܟܠ ܐܢܐ ܡܢܕܝܢ̈ܐ. ܫܪܘܝܬܐ ܩܠܘܠܐ، ܠܙܡ ܐܚܢܝ ܦܛܪܬܐ ܫܪܘܝܬܐ ܪܫܝܐ ܝܗܒܠ ܠܢ ܬܘܩܡܐ ܙܘܕܢܐ ܕܦܘܠܚܢܐ ܘܛܥܠܬܐ. ܠܙܡ، ܠܙܡ، ܠܙܡ ܐܢܫܐ ܦܛܪ. ܗܘ ܝܗܒܠ طاقة ܙܘܕܢܐ ܩܐ ܐܢܫܐ ܩܕ ܟܠܗ ܝܘܡܐ ܕܝܗ، ܩܕ ܟܡܠ ܠܗ ܝܘܡܐ ܕܝܗ ܒصحة، ܒܚܘܠܡܢܐ. ܫܪܘܬܐ ܚܘܠܡܢܝܐ ܩܠܘܠܐ، ܡܘܕܝ ܝܠܗ ܡܢܕܝ ܫܪܘܝܬܐ ܚܘܠܡܢܝܐ ܩܠܘܠܐ؟ ܦܝܟܐ، ܥܨܪ̈ܐ، ܫܛܝܪ̈ܐ، ܚܠܒܐ، ܐܢܐ ܡܢܕܝܢ̈ܐ ܡܨܚ ܐܟܠܚ ܠܗ، ܦܝܟܐ ܘܚܠܝܐ، ܫܪܒܬ، لفات، ܐܢܐ ܝܢܐ ܡܢܕܝ ܩܠܘܠܐ ܘصحي. ܠܐ ܒܣܟܝܬ ܘܟܒܣ ܘܢܣܬܠ. ܫܪܒܬ، ܚܠܒܐ، ܒܢܢܐ، ܚܒܘܫܬܐ، لفة ܕܡܪܒܐ، ܐܢܐ ܟܠܗ ܝܢܐ ܝܗܒܝ ܠܢ ܬܘܩܦܐ ܩܕ ܝܘܡܢ ܫܪܐ ܝܘܡܢ. ܘܝܠܗ ܒܘܫ ܪܫܝܐ ܓܘ ܝܘܡܐ ܟܠܗ ܝܗܒܠ ܠܢ ܬܘܩܦܐ ܙܘܕܢܐ ܩܕ ܡܨܚ ܦܠܚܚ ܘܕܪܫܚ ܘܛܥܠܚ ܟܠ ܚܕ ܡܢܕܝ. ܕܪܫܐ ܬܠܬܐ، ܕܐܟܝ ܦܠܚ ܠܒܝ ܘܪܬܝ. ܒܨܡ ܒܚܝܬܐ ܕܠܒܐ ܣܢܝܩܐ ܝܘܢ ܚܕ ܟܘܒܐ، ܬܪܝ ܝܠܘܦ̈ܐ ܡܘܚܕܕܐ ܩܕܡܝܐ، ܝܠܘܦܐ ܩܕܡܝܐ ܒܗܘܐ ܟܠܝܐ، ܡܫܡܥ ܩܠܐ ܕܠܒܐ، بعدين ܗܘ ܫܒܪܐ ܫܒܪ 10 ܓܗ̈ܐ ܡܢ 1 ܗܠ 10، ܘܚܕ ܚܕ ܓܗܐ ܡܫܡܥ ܐܗܐ ܫܒܪܐ ܩܠܐ ܕܠܒܐ ܕܚܒܪܐ ܕܝܗ. ܒܚܙܚ ܡܘܕܝ ܒܪܝܐ، ܒܚܙܚ ܠܒܐ ܒܡܚܝܐ ܒܘܫ ܚܝܠܢܐ، ܘܫܩܠܐ ܗܘܐ ܒܘܫ ܚܪܒܐ، ܐܟܐ ܦܝܫܠܗ ܡܚܝܬܐ ܕܠܒܐ ܒܘܫ ܣܘܪܗܒܐ، ܫܩܠܬܐ ܕܗܘܐ ܒܘܫ ܪܒܐ. ܝܠܦܢ ܠܒܝ ܘܪܬܝ. ܛܒܘܬܐ ܕܠܒܝ ܘܪܬܝ ܦܝܫܢ ܚܝܐ. ܠܒܝ ܘܪܬܝ، ܐܟܐ ܐܢܝ ܪܬܐ ܝܠܗ، ܐܘܐ ܠܒܐ ܝܠܗ، ܐܘ ܫܒܪܐ ܐܝܬܠܗ ܘܪ̈ܝܕܐ ܘܫܪܝܢ̈ܐ. ܘܪ̈ܝܕܐ ܘܫܪܝܢ̈ܐ، ܣܡܘܩܐ ܫܪܝܢܐ ܝܠܗ، ܐܘ ܢܝܠܢܝܐ على بنفسجي ܝܠܗ ܘܪܝܕܐ. ܐܝܬܠܢ ܪܬܐ ܘܠܒܐ. ܠܒܐ ܢܬܐ ܡܢ ܓܘܫܡܐ ܙܥܦ ܕܡܐ ܠܟܠܗ ܡܢܘ̈ܬܐ ܐܚܪ̈ܢܐ ܕܓܘܫܡܐ. ܠܒܐ ܙܥܦ ܠܗ ܕܡܐ ܟܠܗ أجزاء ܕܓܘܫܡܐ ܐܚܪ̈ܢܐ، ܟܠܗ ܓܘܫܡܐ ܡܢ ܪܫܐ ܗܠ ܐܩܠܐ ܝܠܗ ܙܥܦ ܠܗ ܠܒܐ ܕܡܐ ܓܘ ܘܪ̈ܝܕܐ ܘܫܪܝܢ̈ܐ، ܡܕܥܪܐ ܘܪܝܕܐ ܠܠܒܐ. ܪܬܐ، ܬܪܝ ܡܢܬ̈ܐ ܡܢ ܓܘܫܡܝ ܥܕܪܝ ܠܝ ܥܠ ܒܝܫܘܬܐ ܕܗܘܐ ܣܢܩܐ ܥܠܝ ܘܦܝܫܢ ܚܝܐ. ܪܬܐ ܡܘܕܝ ܝܢܐ؟ ܬܪܝ ܡܢܬ̈ܐ أساسي ܓܘ ܦܓܪܐ، ܡܝܬܝ أكسجين ܩܐ ܓܘܫܡܐ ܟܠܗ، ܩܕ ܢܦܫܢ، ܩܕ ܡܨܢ ܚܝܢ. 33، 34. ܕܐܟܝ ܦܠܚ ܠܒܝ. ܗܘ ܠܒܐ ܚܙܝܬ ܐܝ ܒܪܬܐ، ܐܡܝܪܢ ܕܒܝܗ ܘܪ̈ܝܕܐ ܘܫܪܝܢ̈ܐ. ܠܒܐ ܒܥܓܪܐ ܕܟܦܐ ܕܐܝܕܐ ܩܘܪܒܐܝܬ ܓܘ ܟܠܗ ܓܗ̈ܐ ܕܡܚܐ ܓܘܗ، ܙܥܦ ܕܡܐ ܟܠܗ ܡܢܘ̈ܬܐ ܕܓܘܫܡܐ. ܥܓܪܐ ܕܠܒܐ ܒܐܡܪܐ، ܟܠ ܚܕ ܐܢܫܐ ܗܘ ܡܢ ܙܥܘܪܐ ܗܠ ܓܘܪܐ، ܥܓܪܐ ܕܠܒܐ ܕܝܗ ܡܐܟ ܟܦܐ ܕܐܝܕܐ ܕܝܗ ܝܠܗ. ܟܠ ܡܢܢ ܝܠܗ ܥܓܪܐ ܕܠܒܐ تقريبا ܡܐܟ ܟܦܐ ܕܐܝܕܐ ܕܝܗ. ܐܘܐ ܠܒܐ ܟܡܐ ܕܡܚܐ ܙܥܦ ܕܡܐ، ܣܚܒ ܕܡܐ ܘܙܥܦ ܕܡܐ، ܓܪܫ ܢܒܠ، ܓܪܫ ܢܒܠ، ܢܒܠ ܠܗ ܟܠܝܗܝ ܢܘ̈ܬܐ ܕܓܘܫܡܐ. ܐܝܡܢ ܕܩܝܡܚ ܒܕܘܪܫܐ ܐܬܠܝܛܝܐ ܗܘܐ ܡܚܝܐ ܠܒܢ ܒܘܫ ܒܣܘܪܗܒܐ. ܐܝܡܢ ܕܗܘܚ ܓܘ ܐܝܟܢܝܘܬܐ ܢܝܚܬܐ ܗܘܐ ܡܚܝܬܐ ܠܒܢ ܒܘܫ ܢܝܚܐ. ܡܪܕܢ ܥܒܕܚ رياضة، ܚܙܚ ܠܒܢ ܒܘܫ ܡܚܝܐ سريع، ܘܥܕܢ ܗܘܚ ܬܝܒܐ ܗܘܐ ܒܘܫ ܢܝܚܐ ܠܒܢ. ܬܡܐ ܕܡܚܐ سريع ܫܩܠ ܕܡܐ، ܘܕܡܐ ܐܝܬ ܓܘܗ ܕܝ أكسجين، ܒܘܫ ܐܢܫܐ ܣܢܩ ܠأكسجين ܥܕܢܐ ܛܘܠ ܡܢ ܥܕܢܐ ܗܘܐ ܫܠܝܐ. ܡܢ ܗܕܟ ܪܫܚ ܠܒܐ ܘܠܡܚܝܐ ܒܘܫ سريع. ܕܐܟܝ ܦܠܚܝ ܬܪܝܢ ܪ̈ܬܐ؟ ܟܠ ܚܕ ܡܢܢ ܓܘ ܨܕܪܗ ܬܪܝܢ ܪ̈ܬܐ. ܟܠ ܚܕ ܒܪܢܫܐ ܓܘ ܨܕܪܗ ܕܝܗ ܐܝܬ ܓܗ ܬܪܝܢ ܪ̈ܬܐ. ܐܝܡܢ ܢܦܫܚ ܥܒܪ ܗܘܐ ܬܪܝܢ ܪ̈ܬܐ، ܥܒܪ ܐܒܘܒܐ ܟܕ ܡܠܝ ܓܪܘܣܝ ܟܡ ܦܠܛܝ ܗܘܐ ܡܢܗ. ܡܘܕܝ ܒܐܡܪܐ؟ ܕܐܢ ܬܪܝ ܪ̈ܬܐ، ܡܘ ܗܘܐ؟ ܫܩܠܚ ܗܘܐ، ܝܥܒܪ ܓܘ ܬܪܝܢ ܪ̈ܬܐ، ܥܒܪ ܡܐܝܟܐ؟ ܒܝܬ ܐܒܘܒܐ. ܡܠܝ ܟܣܢ ܗܘܐ ܓܘ ܕܐܢ ܪ̈ܬܐ ܘܪܦܝ ܠܗ ܚܕ ܓܗܐ ܐܚܪܬܐ ܬܪܝܢ أكسيد كربون. ܝܥܒܪ ܗܘܐ ܓܘ ܐܒܘܒܐ، ܡܛܐ ܠܪܬܐ، ܐܙܠ ܓܘ ܘܪ̈ܝܕܐ ܘܫܪܝܢ̈ܐ ܘܝܥܒܪ ܓܘ ܠܒܐ، ܘܠܒܐ ܡܫܢܐ ܠܗ ܟܠܗ ܦܓܪܐ، ܟܠܗ ܦܓܪܐ. ܘܕܚܝܚ، ܢܫܡܚ، ܚܝܚ. ܡܐܟ ܐܡܝܪܢ ܠܒܐ ܘܪܬܐ ܦܠܚܝ ܡܘܚܕܕܐ، ܒܥܕܢܐ ܓܘܫܡܐ ܩܢܥ ܠܐܘܟܣܝܓܝܢ ܣܢܩ ܥܠܗ ܕܐܟܝ ܓܕܫ ܐܗܐ ܙܥܐ ܒܠܒܐ ܕܡܐ. ܩܕܡܝܐ ܬܪܝܢ ܪ̈ܬܐ، ܫܩܠܝ ܪ̈ܬܐ ܐܘܟܣܝܓܝܢ ܡܢ ܗܘܐ، ܢܦܚܝ ܠܗ ܘܫܩܠ ܕܡܐ ܐܘܟܣܝܓܝܢ ܡܢܗ. ܕܥܪ ܠܒܐ ܘܙܥܐ ܒܠܒܐ ܕܡܐ ܟܠܗ ܢܘ̈ܬܐ ܕܓܘܫܡܐ. ܡܐܟ ܕܐܡܝܪܝ ܫܩܠܐ ܐܘܟܣܝܓܝܢ ܪ̈ܬܐ، ܥܒܪܝ ܓܘ ܘܪܝܕܐ ܘܫܪܝܢܐ، ܡܛܝ ܠܒܐ، ܠܒܐ ܙܥܐ ܠܗ ܟܠܗ ܓܘܫܡܐ. ܘܕܥܪ ܚܢܚܬܐ ܡܢ ܠܒܐ ܪ̈ܬܐ ܘܦܠܛ ܡܢ ܦܘܡܐ. ܗܕܟܐ ܦܠܚ ܠܒܐ ܘܪ̈ܬܐ ܡܘܚܕܕܐ. ܐܝܡܢ ܕܕܥܪ ܕܡܐ ܠܒܐ، ܙܥܐ ܒܠܒܐ ܡܚܬܐ ܠܪ̈ܬܐ، ܛܥܝ ܟܡܝܘܬܐ ܐܚܪܬܐ ܡܢ ܐܘܟܣܝܓܝܢ. ܗܪ ܗܕܟ ܫܩܠ ܘܝܗܒܠ، ܫܩܠ ܘܝܗܒܠ ܟܡܝܘܬܐ ܐܚܪܬܐ ܡܢ ܐܘܟܣܝܓܝܢ، ܗܠ ܥܕܢܐ ܕܦܐܫ ܬܪܝ ܐܘܟܣܝܕ ܟܪܒܘܢ ܣܚܒ ܠܗ ܘܝܗܒܠ ܠܗ ܩܐ ܪ̈ܬܐ ܘܪ̈ܬܐ ܦܠܛ ܠܗ ܡܢ ܦܘܡܐ. ܫܩܠܚ ܘܝܗܒܚ ܐܘܟܣܝܓܝܢ ܕܐܟܝ ܡܢ ܓܘ ܪ̈ܬܐ ܐܙܠ ܠܒܐ، ܠܒܐ ܙܥܐ ܠܗ ܟܠܗ ܓܒܢ̈ܐ ܘܪ̈ܬܐ ܘܚܢܚܬܐ ܡܕܥܪ ܗܘܐ ܫܚܬܢܐ ܪ̈ܬܐ ܘܦܠܛ ܡܢ ܦܘܡܐ ܕܝܢ. ܐܘܐ ܫܒܪܐ ܗܘܠܗ ܒܨܚܝܐ ܚܕܟܡܐ ܕܘܪ̈ܫܐ ܐܬܠܝܛܝ̈ܐ ܥܕܪܢܝܢܐ ܠܒܐ ܩܕ ܦܠܚ ܒܘܫ ܙܘܕܐ، ܦܐܫ ܒܘܫ ܚܝܠܢܐ، ܐܝܢܐ رياضة ܘܥܪܩܐ وسباقات ܘܛܠܬܐ ܕܓܘܬܐ، ܟܠ ܚܕ ܕܘܪܫܐ ܕܥܒܕܚ ܠܗ ܡܩܘܐ ܠܗ ܠܒܢ ܘܪܬܢ ܗܘܐ ܒܘܫ ܚܝܠܢܐ.